ອ້າວ ພີ່ນ້ອງ ເປີດຄລິບມາກໍມາພົບມາພໍ້ກັບຊ່ອງມົນບ້ານນາຄືເກົ່າພີ່ນ້ອງ. ຕອນນີ້ກໍເປີດຄລິບຢູ່ທີ່ວັດບ້ານເຫຼົ່າໜາດ ເມືອງຈຳພອນ ແຂວງສະຫວັນນະເຂດ ສປປ ລາວ. ຕອນເຊົ້າໆເນາະ ຕອນເຊົ້າໆ ພໍ່ແມ່ພີ່ນ້ອງກະມາທຳບຸນໃສ່ບາດ ຫຼືວ່າຕັກບາດເນາະ. ຕອນນີ້ມົນບ້ານນາກໍຊິມາເກັບພາບບັນຍາກາດຢູ່ທີ່ວັດເນາະ ຢູ່ທີ່ວັດ ຢູ່ທີ່ຫໍແຈກເນາະ ໃຫ້ພີ່ນ້ອງໄດ້ເບິ່ງໄດ້ຊົມ. ສະບາຍດີໝົດສູ່ຄູ່ສູ່ຄົນ ເຂົ້າມາເບິ່ງມາຊົມ ບໍ່ວ່າພີ່ນ້ອງທາງຝັ່ງໄທ ຫຼືວ່າພີ່ນ້ອງທາງຝັ່ງລາວ ແລະ ພີ່ນ້ອງທາງ USA ແລະ ພີ່ນ້ອງທາງຝຣັ່ງເສດເນາະ. ເຮົາກໍຊິຂໍອະນຸຍາດຖ່າຍຄລິບເນາະ. ອັນນີ້ກໍເປັນກອງບຸນເນາະ ກອງບຸນກໍມີຊື່ ມີແຕ່ລະຊື່ແຕ່ລະຄົນເນາະ. ເຮົາກໍຊິຖ່າຍບັນຍາກາດໃຫ້ພີ່ນ້ອງໄດ້ເບິ່ງໄດ້ຊົມ. ນີ້ພີ່ນ້ອງ ງານບຸນກອງບຸນເນາະ. ອັນນີ້ກໍຄືຫໍແຈກບ້ານເຫຼົ່າໜາດ. ອັນນີ້ເປັນບັນຍາກາດທີ່ວັດບ້ານເຫຼົ່າໜາດ ຫໍແຈກເນາະ ເພິ່ນທຳບຸນຕອນເຊົ້າໆ ຜູ້ຄົນກະມາເພື່ອຈະໃສ່ບາດໃສ່ພົບເນາະ. ອັນນີ້ພໍ່ແມ່ພີ່ນ້ອງ ຫຼືວ່າຊາວບ້ານເຫຼົ່າໜາດ ຫຼືວ່າຊາວມາຈາກສະຫວັນນະເຂດ. ອັນນີ້ກໍເປັນເຮຍໄກ່ເນາະ. ເອົາພິທີໄດ້ບາດນີ້ ຕຽມພິທີໃສ່ບາດ. ແມ່ນ ອັນນີ້ມາເກັບພາບບັນຍາກາດໃຫ້ພີ່ນ້ອງໄດ້ເບິ່ງໄດ້ຊົມ. ອັນນີ້ຄືຫໍແຈກບ້ານເຫຼົ່າໜາດເນາະ ເພິ່ນກໍຊິກະກຽມໃສ່ບາດບິນທະບາດເນາະ. ແມ່ນ ຢູທູບເບີ ລູກຫຼານບ້ານເຫຼົ່າໜາດນີ້ແຫຼະ. ຊ່ອງທາງເຟສບຸກກະມົນຄົນເຫຼົ່າໜາດ ທາງຢູທູບກະມົນບ້ານນາ. ໂດຍ ຂອບໃຈ. ອັນນີ້ເປັນບັນຍາກາດ ອັນນີ້ພໍ່ແມ່ພີ່ນ້ອງທາງເຫຼົ່າໜາດ ເພິ່ນກະຊິລົງມາກະກຽມໃສ່ບາດໃສ່ພົບເນາະ ຕອນເຊົ້າໆ. ເຫຼົ່າໜາດ ກົດເຂົ້າໄປແລ້ວແຫຼະ ເຟສບຸກກະມີ ພາສາໄທ. ຮະ? ກົດເຂົ້າໄປວ່າຊຸບເປີເຫຼົ່າໜາດ. ມົນ ມົນ ຊື່ຂ້ອຍນີ້ ຊື່ຂ້ອຍນີ້ມົນ ເຫຼົ່າໜາດ ມົນເຫຼົ່າໜາດ ມົນເຫຼົ່າໜາດ ເຫຼົ່າໜາດ ພາສາໄທ. ຕອນນີ້ກໍຢູ່ທີ່ວັດບ້ານເຫຼົ່າໜາດພີ່ນ້ອງ ມາເບິ່ງພໍ່ແມ່ພີ່ນ້ອງຊາວບ້ານເຫຼົ່າໜາດ ເພິ່ນຊິລົງມາໃສ່ບາດຕອນເຊົ້າໆເນາະ. ຫຼັງຈາກທີ່ເມື່ອຄືນນີ້ກໍເບິ່ງໝໍລຳເລື່ອງຈົນເຕັມອີ່ມພີ່ນ້ອງ. ຕອນນີ້ເພິ່ນກໍມາລໍກະກຽມໃສ່ບາດພີ່ນ້ອງ. ເຮົາກໍຊິເກັບພາບບັນຍາກາດສູ່ຄູ່ສູ່ຄົນທີ່ມາໃສ່ບາດເນາະ ພໍ່ແມ່ພີ່ນ້ອງບ້ານເຮົາ ບ້ານເຫຼົ່າໜາດເນາະ ຫຼືວ່າພີ່ນ້ອງທາງວຽງຈັນກໍມີພີ່ນ້ອງ ພີ່ນ້ອງມາຈາກວຽງຈັນກໍມີ ຕ່າງແຂວງຕ່າງເມືອງກໍມາເອົາບຸນທີ່ວັດບ້ານເຫຼົ່າໜາດຄືກັນເດີ. ເຮົາກໍຊິເກັບພາບບັນຍາກາດໃຫ້ພີ່ນ້ອງໄດ້ເບິ່ງໄດ້ຊົມໝົດສູ່ຄູ່ສູ່ຄົນ. ສະບາຍດີ ຄົນບ້ານເຫຼົ່າໜາດ ສະບາຍດີ. ສະບາຍດີ ສະບາຍດີ ມາແຕ່ສະຫວັນນະເຂດ. ໂດຍ ຂ້ອຍກໍມາບ້ານເຫຼົ່າໜາດ ກໍມີແຕ່ມາອັດຄລິບນີ້ ອັດຄລິບໃຫ້ພີ່ນ້ອງເບິ່ງ. ໂດຍ ຂອບໃຈ ຂອບໃຈເບິດສູ່ຄູ່ສູ່ຄົນ. ສະບາຍດີ ຄົນບ້ານເຫຼົ່າໜາດ ຄົນບ້ານເຫຼົ່າໜາດເບິດສູ່ຄູ່ສູ່ຄົນ. ອັນນີ້ກໍບໍລິເວນທີ່ຫໍແຈກເນາະ ຫໍແຈກກະສ້າງງາມສ້າງໃໝ່ຂຶ້ນມາໃໝ່ພີ່ນ້ອງ. ຫຼັງຈາກຫໍແຈກຫຼັງເກົ່າເພິ່ນກະໄດ້ທຸບໄດ້ຫຍັງແລ້ວລຽບຮ້ອຍ ເຮົາກໍໄດ້ມາສ້າງຫໍແຈກໃໝ່ເນາະ. ຫໍແຈກກະເປັນລວມພໍ່ແມ່ພີ່ນ້ອງຊາວບ້ານເຫຼົ່າໜາດສ້າງຂຶ້ນເນາະ ແລ້ວກະມີພີ່ນ້ອງທັງ USA ມາຮ່ວມເຮັດຮ່ວມສ້າງຊ່ອຍກັນເນາະ ແລ້ວກະມາເຮັດບຸນແຕ່ລະປີ ແຕ່ລະປີກະສາມັກຄີກັນເນາະ. ຕອນນີ້ກະຜູ້ຫຼັກຜູ້ໃຫຍ່ເພິ່ນກະມາຢູ່ທີ່ວັດບ້ານເຫຼົ່າໜາດເນາະ. ສະບາຍດີລຸງ ສະບາຍດີ. ລຸງເພິ່ນກໍມາແຕ່ສະຫວັນນະເຂດເນາະ. ຄົນບ້ານເຫຼົ່າໜາດກໍຊິຮູ້ຈັກກັນດີດອກກັບເພິ່ນ. ອັນນີ້ກໍອ້າຍຂ້ອຍ. ສະບາຍດີອ້າຍ. ຊົງກາເຟໃຫ້ລຸງບໍ? ບໍ່ແຫຼະ ໃຫ້ເຈົ້າເອງ. ອໍ ເຮົານະບໍ່ໄດ້ກິນກາຟົງກາເຟໄດ໋ ໄປກຸງເທບກຸງໄທກໍໄດ້. ຂ້ອຍຂີ້ຄ້ານເຮັດ. ລອງບໍ່? ບໍ່ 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 ບໍ່ເອົາ ບໍ່ເອົາ. ຕອນນີ້ກໍເກັບພາບບັນຍາກາດໃຫ້ພີ່ນ້ອງໄດ້ເບິ່ງໄດ້ຊົມ. ມາຫາເງິນນຳແມ່ຕູ້ເບິ່ງສ້າງວັດເດ້. ໂດຍ ຫາເງິນສ້າງວັດນຳລູກເດີ ລູກຫຼານເດີ. ເຈົ້າອັນນັ້ນ ເຈົ້າຂຽນໃສ່ແລ້ວເນາະ. ເອົາໄປ ບໍ່ ເຮົາບໍ່ເອົາ ເຮົາບໍ່ເອົາຈັກເທື່ອ ເຮົາບໍ່ເຄີຍກິນ. ອັນນີ້ເປັນບັນຍາກາດຢູ່ທີ່ວັດບ້ານເຫຼົ່າໜາດ ເມືອງຈຳພອນ ແຂວງສະຫວັນນະເຂດ. ພໍ່ແມ່ພີ່ນ້ອງກະກຳລັງລົງມາໃສ່ບາດ. ອັນນີ້ກໍເປັນພີ່ນ້ອງມາຈາກ USA ເຈົ້າພາບທີ່ຈັດງານບຸນເນາະ ຢູ່ USA ເພິ່ນກະມາຈັດງານບຸນ ແລ້ວກະພີ່ນ້ອງກະຊິໄດ້ມາຮ່ວມກັນໃສ່ບາດ. ນີ້ກໍເປັນບັນຍາກາດຢູ່ທີ່ວັດເຫຼົ່າໜາດ. ນີ້ກໍເປັນແມ່ປ້າເຜິ້ງມາຈາກ USA. ມາສ້າງບຸນພີ່ນ້ອງ ຫຼືວ່າມາເຮັດບຸນຢູ່ທີ່ວັດບ້ານເຫຼົ່າໜາດ ມົນບ້ານນາ ຫຼືວ່າມົນຄົນເຫຼົ່າໜາດ ກໍໄດ້ມາເກັບພາບບັນຍາກາດທີ່ວັດໃຫ້ພີ່ນ້ອງໄດ້ເບິ່ງໄດ້ຊົມວ່າ ພໍ່ແມ່ພີ່ນ້ອງບ້ານເຫຼົ່າໜາດລົງມາໃສ່ບາດທຳບຸນເນາະ. ເຮົາກໍຊິໄປຝັ່ງພຸ້ນພີ່ນ້ອງ ໄປປະຕູຝັ່ງນັ້ນເນາະ ເບິ່ງບັນຍາກາດນຳກັນ. ເບິ່ງບັນຍາກາດນຳກັນ ເພິ່ນຊິມາໃສ່ບາດໃສ່ພົບ ນີ້ ເພິ່ນກໍມາລໍໃສ່ບາດ ມາລໍໃສ່ບາດເນາະ. ລະວັງໄດ໋ເຫຼັກ ໝໍລຳເລື່ອງຖືກໄດ໋ ນັ່ງໃກ້ຫຼາຍ ເຫຼັກຖືກມັນບໍ່ຄືເບິ່ງໄດ໋ ເບິ່ງນະມັນມ່ວນໄດ໋. ເບິ່ງນະເຊຍໝໍລຳເລື່ອງນະມັນມ່ວນມັນຄັກ ບັດເຫຼັກກັນຮ້ານເພິ່ນຖືກນີ້ ໂຫ ມັນເລືອດອອກແລ້ວໄດ໋. ເຫຼັກຖືກກໍຄັກຢູ່ເນາະ. ນີ້ບັນຍາກາດເພິ່ນມ້າງຮ້ານເນາະ. ແມ່ນບໍ່? ຂ້ອຍກໍພາບລົງເນັດມັນກໍບໍ່ມີ. ຂ້ອຍລົງກຸງເທບກ່ອນ ຂ້ອຍຈຶ່ງຊິແຕ່ງ. ຂ້ອຍລົງກຸງເທບກ່ອນ ຂ້ອຍຊິແຕ່ງ. ມັນບໍ່ມີເນັດ ເຮົາແຕ່ງບໍ່ໄດ້ ເຮົາແຕ່ງບໍ່ໄດ້ ເຮົາບໍ່ມີເນັດ ເນັດຊ້າ. ມາເບິ່ງທາງນີ້ພີ່ນ້ອງ. ເຖິງປານໃດບຸນພະເວດນະ? ປີນີ້ບໍ່? ມາແລ້ວ ແຮງມາແລ້ວ. ໂອ້ຍ ແຮງມາແລ້ວ ບຸນພະເວດ ໂຫ ເຂົາເຈົ້າແຫ່ໄປໂຫເນາະ ແຫ່ຊ້າງແຫ່ມ້າເນາະ ແຮງມາແລ້ວ. ມາແລ້ວ ຄັນມີແລ້ວມາແລ້ວແຫຼະ. ເພິ່ນວ່າຊິມີບຸນພະເວດອີກ ເດືອນ 4. ອັນນີ້ເປັນບັນຍາກາດເພິ່ນຊິມາໃສ່ບາດໃສ່ພົບພີ່ນ້ອງ. ບັນຍາກາດບ້ານເຫຼົ່າໜາດ. ຕອນນີ້ເຮົາກໍຊິຖ່າຍບັນຍາກາດໃຫ້ພີ່ນ້ອງໄດ້ເບິ່ງໄດ້ຊົມເນາະ. ຫຼັງຈາກທີ່ຖ່າຍທັງຫໍແຈກ ນີ້ ຫໍແຈກບ້ານເຫຼົ່າໜາດແລ້ວ ເຮົາກໍຊິມາບໍລິເວນເພິ່ນໃສ່ບາດ. ນີ້ເພິ່ນກໍຈັດກະກຽມລະ ກະກຽມເປັນທີ່ຮຽບຮ້ອຍແລ້ວ. ລົດໝໍລຳເລື່ອງເພິ່ນກະກັບແລ້ວພີ່ນ້ອງ ລົດໝໍລຳເລື່ອງເພິ່ນກະກັບແລ້ວ ເພິ່ນກະໄປແລ້ວໝໍລຳເລື່ອງ. ແຕ່ວ່າເຄື່ອງວົງດົນຕອກດົນຕີເພິ່ນກະກຳລັງຂົນ ກຳລັງເກັບ. ອັນນີ້ເປັນບ້ານເຫຼົ່າໜາດເນາະ ເພິ່ນກຳລັງຈະລົງມາໃສ່ບາດ ກຽມພ້ອມໃສ່ບາດໃສ່ພົບເນາະ. ເພິ່ນກໍມານັ່ງລໍຖ້າໃສ່ບາດເນາະ. ນີ້ກໍຄົນບ້ານເຫຼົ່າໜາດເນາະ ໝົດສູ່ຜູ້ສູ່ຄົນມາລໍໃສ່ບາດ. ສ່ວນມົນເຫຼົ່າໜາດກໍເປັນມືກ້ອງເກັບພາບບັນຍາກາດໃຫ້ພີ່ນ້ອງໄດ້ເບິ່ງໄດ້ຊົມ ແຕ່ລະຄລິບແຕ່ລະຊັອດເນາະພີ່ນ້ອງ. ບຸນບ້ານເຮົາ. ອັນນີ້ກໍເຖົ້າແກ່ແນວໂຮມເພິ່ນເນາະ ເພິ່ນນັ່ງຖ້າໃສ່ບາດ. ສະບາຍດີ ສະບາຍດີເບິດສູ່ຜູ້ສູ່ຄົນເດີ. ທາງຊ່ອງມົນບ້ານນາ ຫຼືວ່າທາງຊ່ອງພໍ່ໃຫຍ່ມົນຄົນບ້ານເຫຼົ່າໜາດ ກໍໄດ້ເກັບພາບບັນຍາກາດແຕ່ລະຄລິບແຕ່ລະຊັອດໄວ້ໃຫ້ພີ່ນ້ອງໄດ້ເບິ່ງໄດ້ຊົມເນາະ. ຈັກໜ່ອຍເພິ່ນກໍຊິໄດ້ໃສ່ບາດເນາະ ໃຫ້ພີ່ນ້ອງທັງຕ່າງປະເທດ ແລະກໍພີ່ນ້ອງທັງຝັ່ງໄທໄດ້ເບິ່ງໄດ້ຊົມເນາະ ທັງ FC ເບິດສູ່ຜູ້ສູ່ຄົນເນາະ. ນີ້ຄືບ້ານເຫຼົ່າໜາດ ບ້ານຂອງພໍ່ໃຫຍ່ມົນຄົນບ້ານເຫຼົ່າໜາດພີ່ນ້ອງ. ນີ້ເປັນບໍລິເວນວັດເນາະ. ກໍເປັນໄປໄດ້ເດ້. ອັນນີ້ກໍເປັນບັນຍາກາດພີ່ນ້ອງ. ນີ້ເປັນບັນຍາກາດພໍ່ແມ່ພີ່ນ້ອງທາງບ້ານເຫຼົ່າໜາດ ເພິ່ນລົງມາລໍໃສ່ບາດໃສ່ພົບເນາະພີ່ນ້ອງ. ຫຼັງຈາກມື້ຄືນນີ້ເຮົາກໍເບິ່ງໝໍລຳເລື່ອງ. ເປັນບໍ່ເກີດແຫ່ງພະລັດຕະນະໄຕ ມື້ນີ້ກໍຂໍນ້ອມນອບນ້ອມມາຍັງພະເຈົ້າພະສົງ. ທາງນີ້ກະເພິ່ນຕຽມພາເຂົ້າພານ້ຳເນາະ. ນີ້ ສະບາຍດີ ສະບາຍດີເບິດສູ່ຜູ້ສູ່ຄົນ. ແຕ່ງພາເຂົ້າເນາະ ແຕ່ງພາເຂົ້າຍາມເຊົ້າ. ຫຼັງຈາກໃສ່ບາດແລ້ວເພິ່ນກໍຊິສັນເຂົ້າເນາະ. ເອົາ ພີ່ນ້ອງ ມາທາງນີ້ກະຈະໄດ້ປິດຄລິບໄວ້ກ່ອນ. ຖ້າຊື່ນຊອບກະກົດໄລກົດແຊ. ເອົາ ພີ່ນ້ອງ ມາທາງນີ້ກະຈະໄດ້ປິດຄລິບໄວ້ກ່ອນ. ຖ້າຊື່ນຊອບກະກົດໄລກົດແຊ ກົດ Subscribe ນຳພີ່ນ້ອງ ຈະບໍ່ພາດຄລິບໃໝ່ໆໃຫ້ພີ່ນ້ອງໄດ້ເບິ່ງໄດ້ຊົມ. ໄປແລ້ວພີ່ນ້ອງ ພົບກັນໃໝ່ຄລິບໜ້າ. ບາຍບາຍ.